ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་ཚོགས་མི་ཚང་མ་ལ་ཇུ་ཞུ་ཡིན། ཏེ་ནེ་ད་དང་ནེ་ཏེ་ཙོགས་ལ་ཏེ་ནེ་ང་དང་དེ་རིང་སྐྱབས་འགྲོ་དང་འབྲེལ་བའི་ཐོག་ནེ་ཞུ་ཡིན་ཇུ། ཏེ་ནེ་ང་དང་སྐྱབས་འགྲོ་དང་འབྲེལ་བའི་ཐོག་ནེ་དེ་རིང་ང་དང་སྐྱབས་འགྲོའི་བསླབ་བྱ་ཟེར་ཁན་བོ་ཁྱེར་ཏེ་ན། ང་དང་དགག་པའི་བསླབ་བྱ་དང་སྒྲུབ་པའི་བསླབ་བྱ་ཟེར་ཏེ་གཉིས་སུ་ཡོད་ནོག་ཇུ། སྐྱོད་པ་ད་ང་དང་དང་ནེ་ཞུ་ཁན་ཙོགས་ལ་ཏེ་ནེ་སྐྱབས་འགྲོ་ཁྱེར་ཏེ་ན་ང་དང་ཁག་བཞི་ཕེས་སེ་ཞུ་ཇུ། གོ་མ་ཏེ་ནེ་ང་དང་རྒྱུ་གང་ལ་བརྟེན་ནས་སྐྱབས་སུ་སོང་བ་ཟེར། ཏེ་ནེ་གཉིས་པའི་ཀ་ཏེ་ནེ་ང་དང་ཡུལ་གང་ལ་སྐྱབས་སུ་སོང་བ་ཡང་ན་སུ་སྐྱབས་སུ་ཆ་དགོས་ཟེར་ཟེར་ཁན་དང་འབྲེལ་བའི་ཐོག་ནེ། གསུམ་པའི་ཀ་ཏེ་ནེ་ང་དང་སྐྱབས་སུ་ཆ་ཡོད་ན་སྐྱབས་སུ་ཆ་སྟངས་པོ་ཀ་ཟུག་ཞིག་ཡིན་ཟེར་ཏེ་ཏེའི་སྐོར་ལ་ཞུས་ཚར་ཇུ། ཏེ་ནེ་དེ་རིང་ང་དང་ད་སྐྱབས་སུ་སོང་ཚར་བའི་སྟིང་ནེ་ཏེ་ནེ་ང་དང་ཅི་ཡོད་ཀྱག་ཟེར་ན་བསླབ་བྱ་རེ་ཡོད་ཀྱག་ཡང་ན་ང་དང་སྲུང་བྱ་རེ་ཡོད་ཀྱག་སྲུང་དགོས་ཤེས་ཅན། ཏེ་བོ་བསླབ་བྱ་ཞུ་ནོག་ཇུ། ཏེ་བོ་ཁག་གཉིས་པའི་དོན་ནང་ཏེ་ནེ་ང་དང་སྒྲུབ་པའི་བསླབ་བྱ་དང་དགག་པའི་བསླབ་བྱ་ཞུས་ཏེ། སྒྲུབ་པའི་བསླབ་བྱ་ཟེར་ན་ང་དང་སྐྱབས་སུ་སོང་པ་ནེ་ཕར་ལ་སྒྲུབ་དགོས་ཤེས་ཅན་ང་དང་ཅོ་དགོས་ཤེས་ཅན་ཉམས་ལེན་ཅོ་དགོས་ཤེས་ཅན་ནི་བསླབ་བྱ་ཞིག་ཡོད་ཀྱག་ཏེ་བོ་སྒྲུབ་པའི་བསླབ་བྱ་ཞུ་ནོག་དགག་པའི་བསླབ་བྱ་ཟེར་ན་ཏེ་ནེ་ང་དང་སྐྱབས་སུ་སོང་པ་ནེ་ཀ་ལ་ང་དང་མི་ཅོ་ཅེས་ཞིག་མང་པོ་ཞིག་ཡོད་ཀྱག་ཏེ་བོ་མི་ཅོ་ཅེས་བོ་དགག་པའི་བསླབ་བྱ། དགག་པ་ཟེར་ན་མི་ཅོ་ཅེས་དགག་ཅེས་པོ་ཟེར་ནོག་སྒྲུབ་པ་ཟེར་ན་ཅོ་ཅེས་པོ་ཟེར་ནོག་འོ་ཏེ་བོ་ཏེ་ནེ་ང་དང་དགག་པའི་བསླབ་བྱ་དང་སྒྲུབ་པའི་བསླབ་བྱ་ཟེར་ཏེ། ཏེ་བོའང་ཏེ་ནེ་ང་དང་སྤྱི་དང་ཐུན་མོང་བ་དང་ཐུན་མོང་མ་ཡིན་པ་ཟེར་ཏེ་ཡང་ཕལ་ཆེར་མང་པོ་ཡོད་ནོག་ཧ་ལ། སྐྱོད་པ་ད་ཏེ་ཟུག་ང་དང་མ་ཞུའོ། ཁ་ཏང་ཞུ་ན་ཏེ་ནེ་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ཏེ་ནེ་དགག་པའི་བསླབ་བྱ་དང་སྒྲུབ་པའི་བསླབ་བྱ། ཏེ་ནེ་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ང་དང་ཅོ་དགོས་ཤེས་ཅན་ཅི་ཡོད་ཅོ་མི་དགོས་ཤེས་ཅན་ཅི་ཡོད་ཟེར་ཁན་བོ། ཏེ་ན་ཙོགས་ས་ཆོས་དཀོན་མཆོག་ཏེ་ན་ཙོགས་ས་དགེ་འདུན་དཀོན་མཆོག་འོ་ད་ཏེ་གསུམ་ཀ་ལ་ཏེ་ནེ་ང་དང་རིམ་པས་ཅོས་སེ་ཡོད་ནོག་སྐྱོད་པ་ཏེ་ནེ་ང་དང་གོ་མ་ཏེ་ནེ་ང་དང་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ཏེ་ནེ་ང་དང་དགག་པའི་བསླབ་བྱ་ཏེ་ནེ་ཅི་ཡོད་ཀྱག་ཞུ་ན་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ང་དང་ཅོ་མི་ཆོག་ཅེས་ཡང་ན་ཅོ་མི་དགོས་ཤེས་ཡང་ན་དགག་དགོས་ཤེས་ཅི་ནོག་ཞུ་ན། ཏེ་ནེ་ང་དང་འཇིག་རྟེན་ཕལ་པའི་ལྷ་འོ་ན་ཏེ་ནེ་སྐྱབས་སུ་མ་ནེ་ཆ་ཅེས་མེད་ཀྱག་ད་ཏེ་ཅི་ནོག་ཞུ་ན་ང་དང་དོན་དག་པོ་བསྡུས་ཏེ་ཁྱོང་ན། སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ཏེ་ནེ་ང་དང་ཡུལ་ལྷ་གཞི་བདག་ཙོགས་ད་ང་དང་འབྲེལ་ཡོད་དེ་ནོག་ཇུ་མང་པོ་ཞིག་གི་ང་དང་ཡུལ་ལྷ་གཞི་བདག་བསྟེན་ན་ནོག་ཏེ་ཟུག་ཆ་ནོག་ཏེ་འོ་ན་སྐྱབས་སུ་ཆ་ཅེས་མ་ནེ་མེད་ཀྱག་གལ་ཏེ་ཏེ་འོ་ན་སྐྱབས་སུ་ཆ་ན་ཏེ་ནེ་ང་དང་སྐྱབས་འགྲོའི་བསླབ་བྱ་དང་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པའི་སྐྱབས་འགྲོའི་བསླབ་བྱ་དང་འགལ་ལ་ནོག་མ་ཚད་ང་དེའི་རྒྱུད་ལ་སྐྱབས་འགྲོ་ཞིག་ཡོད་ན་སྐྱབས་འགྲོ་སྟོང་བ་ནོག་ཡང་ན་མེད་ཁན་ཆ་ནོག་སྐྱབས་འགྲོ་ཁྱེར་ཏེ་ན། ནང་པ་ཡིན་ཟེར་ཁན་བོ་མེད་ཁན་ཆ་ནོག་སྐྱབས་འགྲོ་རྒྱུད་ལ་མེད་ཁན་ཆ་ནོག་འཇིག་རྟེན་ནེ་ཏེ་ནེ་ཡུལ་ལྷ་གཞི་བདག་ཙོགས་ཏེ་ཟུག་གུན་ན་ཏེ་ནེ་སྐྱབས་སུ་ཆ་ན། ཅི་ཕི་ཡིན་ནོག་ཞུ་ན་ཏེ་ནེ་ཡུལ་ལྷ་གཞི་བདག་ཙོགས་ད་ཏེ་འུན་ཁོ་རང་ཨི་སྡུག་བསྔལ་ལས་ན་མ་ཐར་ར་འདུག་སྟེ་ཀྱག་ཏེ་ནེ་ཁོ་རང་སྡུག་བསྔལ་ལས་ན་མ་ཐར་ར་འདུག་ཁན་ཅིག་ག་ཏེ་ནེ་ང་ཏི་སྐྱབས་བཅོལ་ན་ཏེ་ནེ་ང་ཏང་སྐྱབས་ཐུབ་པ་མ་ནོག་ཉན་ན་མ་ནོག་ཁོང་ན་སྐྱབས། དཔེ་ཞིག་བཏང་ན་ཏེ་ནེ་མི་ཞིག་ཆུ་ནང་བུད་དེ་ཡོད་ན། ཏེ་ནེ་ཡང་མི་ཞིག་ཡང་ཆུ་ནང་བུད་དེ་ཡོད་ན་ཕྱི་ན་གཉིས་ཀ་ཆུ་ནང་བུད་དེ་ཡོད་ཀ་ནེ་ཏེ་ནེ་གཉིས་ཀ་ཆུ་ནང་བུད་དེ་ཡོད་ན་ཏེ་ནེ་ཁོ་རང་ཆུ་ནང་མ་བུད་ཁན་ཅིག་ག་ཕི་ལོག་ཡོད་ཁན་ཅིག་ག་ང་ཏི་སྐྱབས་བཅོལ་ཏེ་ཕིང་ཟེར་ན་ང་ཏང་ཕིང་ཉན་ཅེས་ཟེར་ཀྱག་མ་ནེ་ཆུ་ནང་གཉིས་ཀ་ཆུ་ནང་བུད་ནུབ་སྟེ་ཡོད་ན་ཏེ་ནེ་གཅིག་གཅིག་གི་སྐྱབས་ཐུབ་ཅེས་པོ་མ་ནེ་མེད་དེ་ན་ཇུ། ཏེ་ན་ཙོགས་ཡིན་ཏེ་ནོག་གཉིས་ཀ་སྡུག་བསྔལ་ན་ནུབ་སྟེ་ཡོད་ན་ཉན་ཅེས་ཁོ་རང་མེད་ཀྱག་འོ་ཏེ་ཙོགས་ནོག་སྐྱོད་པ་ས་ན་ཏེ་ད་ཏེ་ནང་ནེ་ཁག་ཆེ་ཤོས་པོ་ང་ཏང་ཅི་ནོག་ཞུ་ན་ང་ཏང་མང་པོ་ཞིག་གི་ཏེ་ནེ་ཁྱིམ་ལྷ་ཡུལ་ལྷ་གཞི་བདག་ཏེ་ཟུག་མང་པོ་ཀྱག་ཏེ་འོ་ན་ཡང་ཏེ་འོ་ན་ཁག་ཅིག་ཏེ་ཟུག་ཞིག་གི་ཚོར་ཆ་རུ་ང་ཏང་མང་པོ་ཞིག་ཏེ་འོ་ན་སྐྱབས་བཅོལ་ལ་མ་ནོག་ཟེར་ཅིག་དང་ཏེ་འོ་ན་མ་ནེ་བསྟེན་དགོས་ས་མོ་ཏེ་འོ་ན་ང་ཏང་འབྲེལ་ཆ་ཅེས་མེད་ཀྱག་ཏེ་འོ་ན་ཕང་དགོས་ས་ནོག་ཟེར་ཙོགས་ཨེག་དམ་ཏེ་ཟུག་ཞིག་གོ་ཆ་ཅེས་ཟེར་ཟུག་ཏེ་འོ་མ་ནོག་ག་ལ། ཏེ་འོ་ཅི་ནོག་ཞུ་ན་ཁོང་འོ་ན་ཅི་ཡོད་ཀྱག་ཟེར་ན་ཏེ་ནེ་གནས་སྐབས་ཏེ་ནེ་ང་ཏང་ཡ་ཏོ་ཅོ་ཅེས་ཟེར་ཡོད་ཀྱག་ཡ་ཏོ་ཙ་པིག་ཙ་པིག་ཆུན་ཆ་འདྲེ་ཅོ་ཉན་ན་ནོག་ཁོ་ན། དཔེ་ཞིག་བཏང་ན་ཏེ་ནེ་ང་ཏང་ཚོང་བཏང་ཁན་ཅིག་ཡིན་ན་ཏེ་ནེ་ཁོ་རང་ཏེ་ནེ་ཁྱིམ་ལྷ་ཙོགས་ཏེ་ཟུག་རེ་ཏེ་ནེ་བཅོལ་ན་ཚོང་རྒྱལ་ལ་ཡོང་ཅེས་སི་ཕི་ཁོ་ཨ་ཟུག་རེ་ཅོ་ན་བར་པ་ལ་ཁོ་ཉན་ཁན་རེ་ཙ་པིག་ཙ་པིག་རེ་ཡ་ཏོ་ཅོས་ཏང་ནོག་ཁོ། ཁོ་ཨ་ལུམ་ཉན་ན་མ་ནོག་ཙ་པིག་ཙ་པིག་རེ་ཅོ་ཏང་ནོག་ཁོ་ཡ་ཏོ། ཡང་བར་པ་ལ་ཁོ་སྲོང་ཙན་ཁོ་གནོད་པ་རེ་བཏང་ཏང་ནོག་ཁོ་པད་ཁོ་རང་ཆེན་མོ་བཏང་ནོག་གནོད་པ་ཆེན་མོ་ལ་སྐྱོན་ལུས་སྐྱོན་ཟེར་ཙོགས་ཡང་མེད་ཏེ་ཟུག་ཁོ་ཡང་ཁོ་མ་ཐད་ཟེར་ན་གནོད་པ་ཙོགས་བཏང་ནོག་གལ་ཏེ་ཁོ་སྐྱབས་ངོ་མ་ཡིན་ན་ང་ཏང་སྐྱབས་ཐུབ་ཁན་ཡིན་ན་ཏེ་ནེ་ང་ཏང་གནོད་པ་བོ་ཁྱེར་ཏེ་ན་དུས་ནམ་ཡང་བཏང་མ་ནོག་སངས་རྒྱས་དཀོན་མཆོག་གི་སེམས་ཅན་ལ་བརྩེ་བ་ཡོད་ཀྱག་མ་ནེ་སེམས་ཅན་ལ་གནོད་པ་ཅིག་དུས་ནམ་ཡང་བཏང་མ་ནོག་འོ་ཏེ་ཙོགས་ཟེར་ཏེ་ནེ་ཁོ་འོ་ཏེ་བར་པ་ལ་སྲོང་ཙན་ཁོ་གནོད་པ་བཏང་ནོག་སྐྱོད་པ་ཏེ་ན་དོན་དག་ཅི་ཞུས་ཏེ་འདི་ལ་འོ་ཏེ་འཇིག་རྟེན་ནི་ང་ཏང་ཁྱིམ་ལྷ་ཡུལ་ལྷ་གཞི་བདག་ཟེར་ཙོགས་ད་ཏེ་འོ་ན་ང་ཏང་བློ་གཏད་ཅེས་མ་ནེ་མེད་ཀྱག་དོན་དག་པོ། བློ་གཏད་མ་ནེ་ཅོ་དགོས་ས་མ་ནོག་ འོ་ད་ཚེ་འདི་དང་སྐྱེ་བ་ཕྱི་མ་ནས་ཕྱི་མ་འོ་ད་དེ་པད་ངས་སྐྱབས་བཅོལ་ས་རེ་ས་ལྟོས་ས་ཉེ་རང་ཡིན་བསམ་པའི་བློ་གཏད་ཅེས་ཡོད་ཀྱག་ཟེར་ན་མ་ནེ་བློ་གཏད་ཅེས་མེད་ཀྱག། དེ་བློ་གཏད་ན་ང་ཏང་ནང་པ་མན་ཁན་འགྱུར་ར་ནོག། སྐྱབས་འགྲོ་སྟོང་ང་ནོག། འོ་ད་ཅི་ཡོད་ཀྱག་ཟེར་ན་གནས་སྐབས་ཡ་ཏོ་བ་ཏོ་རེ་ཅོ་ཅོ་ན་འོ་ད་ང་ཏང་གྲོགས་འཕྲིན་ལས་རེ་ཅོ་མཛད་ཡ་ཏོ་རེ་ཅོ་མཛད་ཟེར་ན་ཁོ་ཐད་ན་ཁོ་ཅོ་ནོག། དཔེ་ཞིག་བཏང་ན་ངས་སྔན་མ་ནང་ཞུས་པིན། ཀ་བོ་ཁྱེར་ཏེ་ན་ང་ཏང་ཨོ་ཕིས་ཤིག་གི་ནང་ལས་ཁུངས་ཤིག་གི་ནང་ང་ཏང་དཔོན་པོ་བཞུགས་ཏེ་ཡོད་ན་དེ་དཔོན་པོ་ང་ཏང་ཁོང་ང་ཏང་ཅི་ཨ་ཟུག་ལས་ཁུངས་ལས་ཤིག་ཡོད་ན་ང་ཏང་ཅོ་ཅེས་ཤིག་ཡོད་ན་ཁོ་ཨ་བཅོལ་ན་ཁོ་གནས་སྐབས་དེ་ལས་ཁུངས་ལས་ཅོ་ཅེས་དེ་ཟུག་རེ་ཁོ་ཡ་ཏོ་བཅོལ་ནོག། ང་དེ་བཅོལ་པ་སང་ན་ཇུ་ཇུ་ཟེར་ཏེ་ཁོ་མ་ཐད་བཅུག་སྟེ་ད་མ་ནེ་ཟུག་ཅོ་ཟེར་ཇུ་ས་ལམ་ཟེར་ཏེ་ང་ཏང་ཟུག་ཅོ་ཅེས་དང་གནས་སྐབས་ཁོ་ཡ་ཏོ་ཅོ་ཅེས་ཉན་ཅེས་རེ་ཡོད་ན་ཁོ་ཅོ་ནོག། ཁོ་ཐད་ན་ཅོ་ནོག་ཡང་མ་ཐད་ན་ཅོ་མ་ནོག། འོ་དེ་ཙོགས་ཙོགས་ཤིག་ནོག། ཡིན་ནའང་ཁོ་དེ་ནི་བློ་གཏད་ད་ནོག་ཟེར་ན་ང་དེ་མ་ནེ་གཏད་ད་མ་ནོག། ཁོ་མ་ནེ་ལས་ཁུངས་ང་ཏང་ལས་ཤིག་ཅོ་ཅེས་ཤིག་རྩ་བའི་རེ་ཡོད་ཀྱག་དེ་ཕི་ཡིན་ནོག། མ་ནེ་ཁོ་དེ་ནི་པ་བློ་གཏད་དེ་སྐྱེ་བ་འདི་དང་ཕྱི་མ་ཚང་མ་ཉེ་རང་ང་སྐྱོབ་མཁན་ཡིན་ཟེར་ཙོགས་བློ་གཏད་ད་མ་ནོག། འོ་ན་ཙོགས་ཙོགས་ཤིག་དེ་ཚོད་ཅིག་ཡིན་ནོག། སྐྱོད་ད་དེ་ཟུག་ཤིག་རྩ་བའི་ཤིག་ཁོ་ཡ་ཏོ་ཅོ་ཉན་ན་ནོག། མ་ནེ་མ་གི་ཉན་ན་མ་ནོག། སྐྱོད་པ་དོན་དག་པོ་ཉེ་ཞ་ཚུལ་ཞིག་ཡིན་ན་དེ་ནི་འཇིག་རྟེན་པའི་ལྷ་ཕལ་པ་དེ་ནི་ང་ཏང་ཁྱིམ་ལྷ་ཟེར་ཙོགས་དེ་འོ་ན་དེ་ནི་བློ་མ་ནེ་གཏད་ཅེས་མེད་ཀྱག། དེ་གཏད་ན་དེ་ནི་སྐྱབས་བཅོལ་ན་སངས་རྒྱས་དཀོན་མཆོག་ལ་སྐྱབས་སུ་སོང་བའི་སྐྱབས་འགྲོའི་བསླབ་བྱ་དང་འགལ་ལ་ནོག། མདང་འདི་རེ་དེ་ནི་ང་ཏང་ཕྲུ་གུ་མང་པོ་ཞིག་ཕི་ལོག་ག་སིལ་དེ་ཟུག་ཅོས་པ་སང་ན་མང་པོ་ཞིག་དེ་ཟུག་རེ་ཡང་ཡོང་འདུག། དཔེ་ཞིག་བཏང་ན་གུ་དུ་ཝར་ཡོད་དེ་ན་ང་ཏང་ཧིན་དུ་ན་ལྷ་ཡོད་ཀྱག། གུ་དུ་ཝར་ར་སྐྱབས་བཅོལ་ལ་མ་ནེ་ངས་མ་ནེ་ཐག་ཆོད་དེ་ཟེར་མཁན་ང་ནང་པ་ཡིན། དེ་ནི་གུ་དུ་ཝར་ལ་པད་སྐྱབས་བཅོལ་ལ་ཟེར་ན་དེ་བོ་མ་ནོར་ཏེ་ནོག། དེ་བོ་འགྲིག་ག་མ་ནོག་ག་ལ། གུ་དུ་ཝར་ལ་དེ་ནི་གནས་སྐབས་ཙ་པིག་ཙ་པིག་རེ་སྐྱབས་ཡ་ཏོ་ཅོ་ཅེས་བཅོལ་ཅེས་རེ་ཡོད། ཟེར་ན་ཙ་པིག་རེ་ཡོང་ཤེས་ཅེ་ནོག། ཙ་པིག་རེ་ཁོང་ཅོ་ཅེས་ཡོད་འགྲོ། བ་ཀི་ང་ཏང་སངས་རྒྱས་དཀོན་མཆོག་སྐྱབས་བཅོལ་ལ་ཙོགས་པད་སངས་རྒྱས་དང་ཙོགས་བསམ་པ་བཏང་སྟེ་ཐུགས་བསམ་པོ་སངས་རྒྱས་ཙོགས་པད་ཁོ་སྡུག་བསྔལ་ཐམས་ཅད་ཁོ་ཅི་ཙམ་ནུས་པ་ཡོད་ཙམ་དེ་པད་དེ་ཟུག་གི་སྐྱབས་བཅོལ་ན་དེ་ནི་ང་ཏང་ནང་པ་མན་མཁན་འགྱུར་ར་ནོག། མ་ནེ་སྐྱབས་བཅོལ་ཅེས་མེད་ཀྱག་དེ་བོ། སྐྱོད་ད། དེ་ན་ཙོགས་ཁྱིམ་ལྷ་དེ་ནི་ང་ཏང་གྲོང་པ་རེ་རེ་ལྷ་རེ་རེ་ཡོད་ནོག་ག་ལ། ཁྱིམ་ལྷ་ཙོགས་དེ་ཟུག་དེ་བོ་ན་མ་ནེ་སྐྱབས་བཅོལ་ཅེས་མེད་ཀྱག། དོན་དག་འོ་ཟུག་ཡིན། གཅིག་གཉིས་པའི་ཀ་དེ་ནི་ང་ཏང་དེ་ཟུག་ཞུ་ཡོང་དོ་ང་ཏང་དག་ས་ང་ཏང་མདང་དེ་རིང་ང་ཏང་ཤེ་རུ་ན་ཡོད་ད་མེད་ད་གང་འུ་ཙོགས་དེ་ཟུག་ན་དེ་ཟུག་ཞུ་ཡོད་ལོ། ང་ཏང་འདོན་ཐང་ཅིག་ཅོ་ཅིག་དང་དེ་ནི་ཕི་ཏོག་ཀུན་ད་ཛ་ར་བ་ར་ང་ཏོག་ཀུན་ཅོ་ར་ཅོ་མེད་ངས་མཐོང་མི་ཤེས། ཕི་ཏོག་ཀུན་ང་མང་པོ་མཐོང་ཤེས་ཟེར་ན་ལ་ང་རང་ཆུན་ཟ་ནི་ཡིད་དུ་རག། དེ་ནི་ང་ཏང་ཨ་བ་ལེ་ཨ་མ་ལེ་ཨ་བི་ལེ་འོ་ནི་དེ་ནི་འདོན་ཐང་ཅོ་ཅིག་དང་ཕི་ཏོག་ཨི་ཟུག་ད་ཐུག་པ་བ་བ་ཅོ་བྱ་བ་ཨི་ཟུག་ཆོད་ཟེར་དེ་ན་ཨེག་དམ་རང་དེ་ནི་ཁྱིམ་ལྷ་ཙོགས་པ་ཆོད་ཅིག་བཏང་དོ། ཆོད་ཅིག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 ་ལ་ཆོད་གཉིས་གཉིས་ཆོད་ཟེར་ཙོགས་ཆོད་ཁ་ཅིག་བཏང་རུང་སངས་རྒྱས་དང་བྱང་ཆུབ་སེམས་དཔའ་ཆོད་ཟེར་མ་རུང་དེ་ན་ཁྱིམ་ལྷ་ཆོད་ཟེར་མཁན་ཅིག་དེ་བོ་འགྲིགས་ཏེ་ནོག་ཟེར་ན། དེ་བོ་ངས་བསམ་པས་ན་པད་ཙི་མ་འདྲེ་ནག་ཅོ་མེད། གོ་མ་སྔན་ལ་དེ་ན་སངས་རྒྱས་སི་སང་ལྷག་པ་དྲག་ག་མ་ནེ་མེད་ཀྱག། མ་ནེ་བླ་མ་སངས་རྒྱས་སི་སང་མཐོ་ཤོས་ནག་ཡོད་ན་མེད་ན་ན་འོ་ད་སངས་རྒྱས་སང་ཆོད་གུ་རུ་རིན་པོ་ཆེ་སང་ཆོད་འཕགས་པ་སྤྱན་རས་གཟིགས་ཆོད་ཟེར་ཙོགས་ཟེར། དེ་སྟིང་ན་ཁོ་ཁྱིམ་ལྷ་ཙོགས་དེ་ཟུག་ཁོ་ན་ཆོད་ཟེར་བཏང་ན་ཁོ་འགྲིགས་ཏེ་ནོག་ལ། དེ་མ་ནེ་མེད་ར་ལ་སངས་རྒྱས་བྱང་ཆུབ་སེམས་དཔའ་དང་དེ་འོ་ན་ཆོད་མ་ནེ་མེད་ར་ལ་དེ་ཁྱིམ་ལྷ་ཞིག་ག་ཨེག་དམ་ཆོད་ཟེར་ཙོགས་ཟེར་ན་དེ་འོ་ནོར་ཏེ་ཡིན་ཏེ་འདུག་བསམ་མ་རག་ལ་ངས་བསམ་པས་ན། སྐྱོད་པ་ང་ཏང་གོ་མ་སངས་རྒྱས་ཟེར་ཆོད་ཟེར་ན་ཁོ་དཀགས་པོ་ཅང་མེད་དེ་ནོག་པ། ཁོ་ཚིག་གཅིག་ཟེར་ཆེ་ཆུད། སངས་རྒྱས་ཐུགས་རྗེ་ཅན་ལའང་མཆོད། གུ་རུ་རིན་པོ་ཆེའང་མཆོད། འོ་ད་ང་ཏང་འཕགས་པ་སྤྱན་རས་གཟིགས་ལའང་མཆོད་ཟེར། དེ་ནས་རང་ཁྱིམ་ལྷ་ཅི་ཞིག་ཡིན་ན་དེ་ནས་ཡུལ་ལྷ་ཞིག་དང་དེ་ཟུག་རེ་མཆོད་མཆོད་ཟེར་བཏང་ན་ཁོ་འགྲིགས་ཏེ་ནོག། སྐྱོད་པ་འོ་དེ་མ་ཁག་ཅན་འདུག་བསམ་མ་རག་ལ། དེ་མ་ནེ་ང་ཏང་གོ་མ་ནེ་ཁྱིམ་ལྷ་དེ་དྲག་ག་ཙོགས་ཤིག་དེ་བཏང་འདུག་དེ་འོ་མ་ནོག་ལ། སྐྱོད་པ་ང་ཏང་འོ་ད་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་འཇིག་རྟེན་པའི་ལྷ་ཕལ་པ་ཁྱིམ་ལྷ་འོ་ད་དེ་འོ་ན་མ་ནེ་སྐྱབས་བཅོལ་ཅེས་མེད་ཀྱག། བློ་གཏད་ཅེས་མེད་ཀྱག། ཐག་ཆོད་དེ་དོན་དག་པོ་འོ་དེ་ནོག་རྒྱུ། དེ་འོ་ཁྱེད་དེ་ན་ང་ཏང་འོ་ད་དགག་པའི་བསླབ་བྱ་ནག། སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ན་དགག་དགོས་ཤེས་ཅན་དེ་འོ་ནོག། དེ་ན་ཙོགས་ལ་དེ་ན་ང་ཏང་ཕི་ལོག་ག་སིལ་ཀ་ནེ་ཕྲུ་གུ་གཞོན་ནུ་ཁྱོག་ཐོང་ན་ཅུང་མང་པོ་ཡོད་ཀྱག། སུ་ཞིག་ཡིན་ན་དེ་ན་ག་ནེ་ཤ་ཙོགས་དེ་ནེ་གུ་དུ་ར་ཟེར་ཙོགས་ད་དེ་ཙོགས་མང་པོ་ཡོད། དེ་ན་ང་ཏང་ལྷ་དབང་ཕྱུག་ཟེར་ཙོགས་ད་ཨ་ཟུག་གོ་ཅི་རུ་ཁྱིམ་ལྷ་ཧིན་དུ་ལྷ་མང་པོ་ཡོད། དེ་ན་ལ་དེ་འོ་ན་ང་ཏང་སྐྱབས་བཅོལ་ཅེས་ཡོད་ཀྱག་ཟེར་ན་མ་ནེ་བཅོལ་ཅེས་མེད་ཀྱག། དེ་བཅོལ་ན་དེ་ང་ཏང་སྐྱབས་འགྲོའི་བསླབ་བྱ་དང་འགལ་ལ་ནོག། ང་ཏང་སངས་རྒྱས་ཐུགས་རྗེ་ཅན་ནེ་སང་དྲག་ག་ཞིག་ལྷག་པ་ཞིག་ང་ཆེ་ཞིག་མ་ནེ་ཡོད་ཁོ་རང་མེད་ཀྱག་ར་ག་ལ། སྐྱོད་ད། འོ་དེ་འོ་ནོག། འོ་ད་དེ་འོ་ཁྱེད་དེ་ན་ང་ཏང་སྐྱབས་འགྲོའི་དེ་ནི་ང་ཏང་དགག་པའི་བསླབ་བྱ་ཟེར་མཁན་པོ་འོ་དེ་ནོག། སངས་རྒྱས་ཐུགས་རྗེ་ཅན་ལ་སྐྱབས་སུ་སོང་པ་ནེ་ཕར་ལ་འོ་དེ་འོ་ཅོ་ཆོག་ག་མ་ནོག་ང་ཏང་། སྐྱོད་ད། དགག་པའི་བསླབ་བྱ་ཞུ་ནོག། ད་གཉིས་པའི་ཀ་ང་ཏང་སྒྲུབ་པའི་བསླབ་བྱ་ཞུ་ནོག་ཧ་ལ། སྒྲུབ་པའི་བསླབ་བྱ་འོ་ཅི་ནོག་ཞུ་ན་ད་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ན་ཅོ་མི་ཆོག་ཅེས་བྱ་བ་པོ་ད་ཅི་དེ་འོ་ནོག། ད་སངས་རྒྱས་དཀོན་མཆོག་ལ་སྐྱབས་སུ་སོང་པ་ནེ་ཕར་ལ་ཅོ་དགོས་ཤེས་ཅན་ཅི་ཡོད་ཀྱག་ཟེར་ན་ང་ཏང་འོ་ད་ ང་སངས་རྒྱས་སི་སྐུ་བརྙན་སངས་རྒྱས་ཐུགས་རྗེ་ཅན་དང་འདྲ་བའི་ད་སངས་རྒྱས་སི་སྐུ་བརྙན་དེ་ནི་རྫོགས་སྐུ་ཡོད་ནོག། ཟངས་སི་སྐུ་ཡོད་ནོག། ལྕགས་སི་སྐུ་གསེར་རི་སྐུ་ག་ཟུག་ཅིག་ནི་དེ་ཚང་མ་སངས་རྒྱས་དངོས་ཀྱི་འདུ་ཤེས་ཡང་ན་བསམ་བློ་བོར་ཏེ་དེ་འུན་དེ་ནི་ང་ཏང་ཨ་ཟུག་གོ་སངས་རྒྱས་དངོས་ནང་བཞིན་དངོས་མ་ནང་བཞིན་འདུ་ཤེས་ཡང་ན་བསམ་པ་བོར་དགོས་ས་ནོག། ཡི་བོ་ད་ལྕགས་ཡི་བོ་ཁྱེར་ཏེ་ན་ང་ཏང་སྐ་ལ་གི་ཁུ་ཞིག་ནོག་པ་ཟེར་ཏེ་ཨ་ཡོག་ཤེས་བོར་བཏང་ཅེས། ཡི་བོ་མ་ནུ་སེ་ར་སྐུ་ཡི་ནག་ཤེས་ཟེར་ཏེ་ཨ་ཁ་ཐོག་བོར་བཏང་ཅེས་སོགས་དེ་གཉིས་ཀའི་ནང་ཁྱད་ཕེ་ན་དེ་ནི་ང་ཏང་མ་སྡིག་པ་ཆེན་མོ་ཡོད་ཀྱག། སྒྲུབ་པའི་བསླབ་བྱ་དང་ང་ཏང་འགལ་ལ་ཡོད་ཀྱག་སྐྱོ་ད། དེ་བོ་ང་ཏང་མ་ནི་ཅོ་ཆོག་ག་མ་ཁྱག་དོན་དག་པོ། ད་དེ་དང་འབྲེལ་ལོ་ཐོག་ནས་དེ་ནི་ང་ཏང་འོ་ད་མང་པོ་ཡོད་དེ་ན་སངས་རྒྱས་དཀོན་མཆོག་སྐྱབས་སུ་སོང་པ་ནི་པ་ལ་སྒྲུབ་པའི་བསླབ་བྱ་དེ་འོ་ད་ཡི་ག་མང་པོ་ཆ་རུག། དེ་ནས་ཙ་གཅིག་ཨ་ཟུག་ཞིག་ཡི་ག་དེ་ལ་ཙ་པིག་ཞིག་སོང་དེ་ངས་སྟིང་ན་ཡང་སྒྲུབ་པའི་བསླབ་བྱ་བོ་དེ་རིང་བན་ཆེ་ངས་དུས་སྟོན་ན་ཉུང་ཅིག་ཞུ་ཅེས་སེ་ཡ་ཟུག་པོ་རིན། དེ་ནས་ཐོ་རེ་ནས་ང་ཏང་ཆོས་དཀོན་མཆོག་ལ་སྐྱབས་སུ་སོང་པ་ནི་པ་ལ་སྒྲུབ་པའི་བསླབ་བྱ་དགག་པའི་བསླབ་བྱ། དགེ་འདུན་དཀོན་མཆོག་ལ་སྐྱབས་སུ་སོང་པ་ནི་པ་ལ་སྒྲུབ་པའི་བསླབ་བྱ་དགག་པའི་བསླབ་བྱ་ཟེར་དེ་ཡང་རིམ་པས་ཅོས་སེ་ཞུ་ཅེས་སེ་ཨ་ཟུག་པོ་རིན་ཇུ་ལེ།